ফল পর না তুই এড়া বাপা বড় গেড় ভাল নাই চুপ বড় গেড় চুপ রে হ্যাঁ বাসিয়ার কথা রে বাবাটা ঘর ভাঙি দলো হ্যাঁ হ্যাঁ এটা 6 ঘর ভাঙি 9 ঘর টেকে দেলানি এটা দেখো যে বারা মুন্ডর বাଳ পড়িলানি ঘর ভাঙি ভাঙি ନାଇଁ ବା ଜିନି ନିଶ ବାଜିଗଲାଣି ହଁ କିସ କରିଆ କିସ କରିଆ ଯାଇକିରି ଖାଇବ ତା ସିଏ ତ ଖାଇ ରହିଛ ତମ ପାଇଁ ତ ଆଣେ ତମେ ଖାଇବା ତମ ଭାଇ ଡାକୁନ ଖାଇବା ସିଏ ଖାଇବା ତାକୁ ତ କ୍ଷୀର ଦେଇଛି ଦଉନ କାଲ ନହେଲେ କ୍ଷୀର ଟିକେ ହଁ ମୁଁ ଖାଇ ଚାଲିଯିନି ଆଉ ଟିକେ ଖାଇଦରେ ନାଇଁ ଆଉ ଭୋକ ହଉନି ଆଉ ଭୋକ ହଉନି ଆଉ ଭୋକ ହଉନି ଖାଇଦରେ ବାପା ଆଉ ଟିକେ ଆଉ ଭାନି ଭାଉନି ଏ ବାପା ସବୁ ପୋଛିକିରି ଖାଇ ଦେଇଥିବ ଆଉ କିସ କରିଆ ବ ବର ପୁଅ ବ ହେବା ଏଇଟା କି ଡବା ଏଇଟା କି ଡବା ଏଇଟା ନଳା ଏଇଟା କିଟା କି ନଳା ବା ଏଇଟା କି ନଳା ଗୋବ ଗୋବ ନଳା हेलो କାଇଁ କି ଦାର ବା तू बेकिया मु बाट को जीवी कन्हईर बउल मु बेल बुड़ी गले गाई बांधिबी कन्हईर बउल मला काहे चंदर हुए परी कन्हई रे बाप ना काहे चंदर हुए परी कन्हई रे बाप मु जाइथिली पर मांडिया घोरी कन्हई रे बाप हेलो कन्हईर माँ हाँ मो गाई पलैला बण तड़कू कन्हईर बउल मो गाई पलैला बण तड़कू कन्हईर बउल तू घटना आनिबु नाल तड़कू कन्हईर बउल की झालं रे एक नहीं बापा हाँ मर भल लुगा खंडे घर तो नहीं कन्हई रे बाप मर भल लुगा खंडे घर तो नहीं कन्हई रे बाप मु कौन पिंद की असुविधाई कन्हई रे बाप हेलो कन्हई हाँ तते मु काईर अभाव करछि सबरे बाबा कच्चा तते तो भीतर पिंदिया देली बाहर पिंदिया देली लगे देली हाँ ये तमे नानी कथा कहले छिना मु सुनिबी तमे मोता बाबा कच्चा बेले मु सुनिबी नी तमे अभाव करचा आगा कौन अभाव करछि सबरे बाबा कच्चा हाँ कौन अभाव करछि दीटा पुओ देइछु गोटे छेड़ी दउनो काउन राती मो खटिबार हेला 5 बरस कन्हई रे बाप मो खटिबार हेला 5 बरस कन्हई रे बाप मो पेट फळु नाही करबी किस कन्हई रे बाप हेलो कन्हईर माँ हाँ मु बण बुली आनिली ओस कन्हईर माल मु बण बुली बुली आनिली ओस कन्हईर माल तोर पेट फलु नाही करिबी किस कन्हईर माल बाबा खावा एक नहीं बापा हाँ तमे ओसो आनीथिले काहा को नोड़ा कन्हई रे बाप तमे ओसो आनीथिले काहा को नोड़ा कन्हई रे बाप तमे सोईबा छेदरे चाखंडे छोड़ा कन्हई रे बाप
ଆଲୋ ଏ କହ୍ନେଇ ରମା ହଁ ମୁଁ କାନ୍ଥରେ ମାରିଲି ଭଙ୍ଗାଇନା କହ୍ନେଇ ରମା କହ୍ନେଇର ମାଲ ତ ମାକୁ ରଖିଛି କାହ୍ନୁ ଭାଇନା କହ୍ନେଇର ମାଲ। ଏଟା ଠିକ କି ହ୍ୟାଲୋ ଏ ସାଉକାରେ ଯେ ମୋ ମାର କଥା କହିବ ଯେ ହାଲ ହାଲ କହିଲା ମୁଁ କହିଲି ହାଲୋ। ତା ମା କଥା କହ ତୋ ମାର କଣ କଣ ସବୁ କହିଦେବି କହୁଛି ମୁଁ କହ ମୁଁ ଭାଙ୍ଗିଲି ନଡ଼ିଆ କାଢିଲି କଥା କହ୍ନେଇର ବାପ ମୁଁ ଭାଙ୍ଗିଲି ନଡ଼ିଆ କାଢିଲି କଥା କହ୍ନେଇର ବାପ ତୋ ମା କରିଥିଲା ଧୋବା ଗଇତା କହ୍ନେଇର ବାପ। ଆଲୋ ଏ କହ୍ନେଇ ରମା ହଁ ଆଲୋ ଚାନ୍ଦପୁରର ହାଲର ମେଲୁ କହ୍ନେଇର ମାଲ ଆଲୋ ଚାନ୍ଦପୁରର ହାଲର ମେଲୁ କାନିକି? କହ୍ନେଇର ମାଲ ତୁ କାହ୍ନୁ ଭାଇ କି ଘଇତା କଲୁ କହ୍ନେଇର ମାଲ। ଏ କହ୍ନେଇ ବାପ ହଁ। ଛି ଛି ରେ କୁଳ କଣ୍ଟକ କହ୍ନେଇର ବାପ ନା ଛି ଛି ରେ କୁଳ କଣ୍ଟକ କହ୍ନେଇର ବାପ ସେ କାନୁର ଗାଣ୍ଡିରେ ମଳ କଣ୍ଟକ କହ୍ନେଇର ବାପ। ଆଲୋ ଏ କହ୍ନେଇ ରମା ହଁ ଆଲୋ ରାତି ପାଇଲା କାଉରା ବିଲା କହ୍ନେଇର ମାଲ ଆଲୋ ରାତି ପାଇଲା କାଉରା ବିଲା କହ୍ନେଇର ମାଲ ଆମା ଘଇତା ନଥାଇକି ପିଲା ପାଇଲା କହ୍ନେଇର ମାଲ। ଏ କହ୍ନେଇ ବାପ ସବୁ ମୋ ବିଲରେ ଲାଗିଛି ରଙ୍ଗଡା ଖୁ କହ୍ନେଇର ବାପ ମୋ ବିଲରେ ଲାଗିଛି ରଙ୍ଗଡା ଖୁ କହ୍ନେଇର ବାପ ତୋ ମା ଯାଇଥିଲା ମୂଷ ପାଖୁ। ଆଲୋ ଏ କହ୍ନେଇ ରମା ଆଲୋ କଖାରୁ ଡଙ୍କକୁ ପାରୁଆ ପୋକ କହ୍ନେଇର ମାଲ ଆଲୋ କଖାରୁ ଡଙ୍କକୁ ପାରୁଆ ପୋକ କହ୍ନେଇର ମାଲ ତୁ ବୁଢୀ ଖେଳି ଗରାଖ କହ୍ନେଇର ମାଲ। ତୁ ଇଆଡେ ରେ ସେଟା ଆଖି ପକାନା ମାଳି ମାଳି ଗଲା ଲଳି ଡଙ୍କା କହ୍ନେଇର ବାପ ନା ମାଳି ମାଳି ଗଲା ଲଳି ଡଙ୍କା କହ୍ନେଇର ବାପ ତୁ ବାର ବୁଲ ଘର ମାଇ ପରଙ୍କ କହ୍ନେଇର ବାପ। ଆରେ ଢୋଲିଆ ନୂଆ ଛାଞ୍ଚୁଣୀର ବେଣ୍ଟଲ ନାଗରୀ ନୂଆ ଛାଞ୍ଚୁଣୀର ବେଣ୍ଟ ଆଚ୍ଛା ଆଚ୍ଛା ତତେ କୁରେସୁ ଦେଇଛି ବ୍ଲାଉଜ କଣ୍ଟ ଛାତି ତାକ ତରା ପରା ଆଣ୍ଟ ଆଣ୍ଟ ଆଣ୍ଟ। ତୁ ଛାଡ ରେ ଏ ବାପା ମରିଲେ ବାପା ଗାଈ ଖାଇଗଲା ଖଲି ରେ ଢୋଲିଆ ଗାଈ ଖାଇଗଲା ଖଲି ଚାନ୍ଦପୁର ଗାଁରେ ଘଇତା କଲି ଆରେ ଢୋଲିଆରେ ମାଡ଼ ଖାଇ ଖାଇ ମଲି। ହ୍ୟାଲୋ ଏ ଢୋଲିଆ ବାଉଁଶ ପତର ହାତେ लो ଢୋଲିଆ ବାଉଁଶ ପତର ହାତେ ତତେ ଦଣ୍ଡି ଦୁନା ମରଲ ମନ ପାଉନାହିଁ ତତେ।
दार काटिली बेणा रे डोलिया दार काटिली बेणा नाई करू करू धइलु डेणा आरे डोलिया रे छिड़ी गला नाक गुणा হ্যালো हाँ বালিয়ার নাগরী বালিয়া ছর পাতি अच्छा अच्छा তু যাইଥିଲୁ ବେସର ବାଟି ନାତୁଣୀ ତତେଲ ଦାସ କରିଥିଲା ପେଟି ହ୍ୟାଲୋ ढेंकी रे कुटिली धान रे ढोलिया ढेंकी रे कुटिली धान ए 10 बोर 11 माई पसान आरे ढोलिया रे डेंगी की रखिया मन जादलो जादू ছাড় রে ମୋ ମମିকে ହ୍ୟାଲୋ हाँ ନେଉଳ ପଇଲା ଗାତେଲ ନାଗରୀ ଢାମେଣା ପଇଲା ଗାତେ। ନେଉଳ ନିଶରେ ବାନ୍ଧିବି ତତେ ନାତୁଣୀ ମୋର ଲଘଇତା ବୋଲେଇବୁ ମତେ काली बिलेई राखी रे ढोलिया काली बिलेई राखी अंधार घर को नौचु डाकी आरे ढोलिया रे धर्म देवता साखी ବଳିଆ କୁକୁର ହଳେଲ ନାଗରୀ ବଳିଆ କୁକୁର ହଳେ ତତେ ନେଇଥିଲି ପଦର ମାଳେ ନାତୁଣୀ ମୋର ଲଲାଳ ପଡ଼ିଗଲା ତଳେ ସାପ